ဇိုရမ် ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် နိုဝင်ဘာလ 5 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နရင်းဇိုရမ် ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကြံမဲ့ နုဟင်က တာဝန်ယူတင်ဆက်ပီးလဝ် ဖြစ်ပါရေ။ ဒေနေ့မှာ နားစွင့်ကေ့ရဖို့ သတင်းတိကတော့ခါ နယ်ရီကယ် တောင်ဗျူဟာကုန်းကို လမ်းဟောင်းဖက်က တပ်မတော်ရေ အတော်နဲ့ လမ်းသစ်ဖက်က အင်အားဖြည့် ထိုးစစ်ဆင်လာရေ အတော်နဲ့ တိုက်ပွဲပြင်းထန်နေရေ ဆိုရေသတင်း၊ စစ်တွေထောင်က အကျဉ်းသားတိကို စစ်သင်တန်းတက်ဖို့ ပြင်ပဖက်ကို ပြောင်းရွှေ့စော်တီရှိနေရေ ဆိုရေသတင်းနဲ့ ကျောက်ဖြူမှာ AA ကို ထိုးစစ်ဆင်နေရေ မြန်မာစစ်တပ်၏ စစ်ကြောင်း သုံးကြောင်းမှာ နှစ်ကြောင်း ပြတ်လပ်ပြီးရေနောက် တစ်ကြောင်းကို အင်အား ထပ်လိုဖြည့်ပနာ သာလွန်အင်အားနဲ့ သန်းချောင်းကို ဦးတည်ပနာ ထိုးစစ်ဆင်လာရေ ဆိုရေသတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကေ့ရဖို့ ဖြစ်ပါရေ။ အမ်း ပလက်ဝ တောင်ကျော်လမ်းက နယ်ရီကယ် လီကောက်ရန် ကာကွယ်ရေးဗျူဟာစခန်းကို စစ်ကူပို့ဖို့ ထိုးဖောက်နေရေ အကြမ်းဖက် မြန်မာစစ်တပ်၏ စစ်ကြောင်း နှစ်ကြောင်းမှာ လမ်းဟောင်းဖက်က တက်လာရေ စစ်ကြောင်းစွာ အကျအဆုံးများပြီးကေ တပ်မတော် ဖြစ်နေရေ အတော်နဲ့ လမ်းသစ်ဖက်က စစ်ကြောင်းကို ပိုလိုအားဖြည့်ပနာ ထိုးစစ်ဆင်လာရေ အတော်နဲ့ တိုက်ပွဲ ပြင်းပြင်းထန်ထန် ဖြစ်ပေါ်နေရေလို့ သတင်းရရှိပါရေ။ လီကောက်ရန် ဗျူဟာကုန်းကို လမ်းဟောင်းဖက်က အင်အားသုံးပနာ ထိုးစစ်ဆင်ခါကေလေ့ ရှေ့ကို တိုးလို့မရောက်ပဲ ပဇီရွာနားမှာ အကျအဆုံးများပြီးကေ နောက်ဆုတ်လခရရေလို့ မြေပြင်သတင်းမိုက် တစ်ယောက်က ပြောပါရေ။ ဒီပိုင် လမ်းဟောင်းဖက်က ထိုးစစ်တက်လို့မရရေ အတော်နဲ့ လမ်းသစ်ဖက်ကနေလို့ ပြန်လို့ ထိုးစစ်ဆင်လာရေ အတော်နဲ့ ကိုကရီရွာ အရှေ့ဖက်မှာ နှစ်ဖက် တိုက်ပွဲပြင်းထန်နေရေလို့ သူက ပြောပါရေ။ အကြမ်းဖက် မြန်မာစစ်တပ်စွာ ဒရုန်းနဲ့ လက်နက်ကြီး ပစ်ကူကို ယူပနာ စဲစည်တောင်စခန်းကနေလို့ လမ်းသစ်ဖက်ကို စစ်သားအင်အား 300 လောက်ကို စစ်ကြောင်း နှစ်ကြောင်း ခွဲပနာ လမ်းသစ်ကနေတဆင့် ကိုကရီရွာဖက်ကို ထိုးစစ်ဆင်လာစွာ ဖြစ်တယ်လို့ ဆိုပါရေ။ မြန်မာအကြမ်းဖက် လေတပ်ကလေ့ နှစ်ဖက်တိုက်ပွဲ ဖြစ်ပေါ်နေရေ နေရာအနားဝန်းကျင်တိကိုသာမက ကိုကရီ၊ ကျွဲတလင်း၊ ဘုံဘော၊ ဆားပေါက်ကျေးရွာနဲ့ အနီးအနားကို လေကြောင်းကနေ ဗုံးကြဲတိုက်ခိုက်စွာတိ ဆက်တိုက်ပြုလုပ်လို့ရှိရေလို့ ဆိုပါရေ။ ကပစ 14၊ စွန်ကုန်းအမြောက်တပ်၊ ဇွန်ဘရင်းရွာ စခန်းရို့က ထုတ်နုတ်အင်အားနဲ့ စုဖွဲ့ပြီးကေ နယ်ရီကယ်တောင်ကို ထိုးစစ်ဆင်နေရေ လမ်းသစ်ဖက်က စစ်ကြောင်းကို AA ဖက်ကလေ့ ပြင်းပြင်းထန်ထန် ပြန်လို့ ခုခံချေမှုန်းနေပြီးကေ ရှေ့မတိုးနိုင်ပဲ ဖြစ်နေရေလို့ သိရပါရေ။ အာရက္ခတပ်တော်က ပိတ်ဆို့ထားရေ လီကောက်ရန် ဗျူဟာစခန်းကို လမ်းဟောင်းဖက်က ထိုးစစ်ဆင်လာရေ စစ်ကြောင်းစွာ ပဇီကျေးရွာနားမှာ စစ်ကြောင်းတစ်ကြောင်းလုံး ကျဆုံးလခရေ အတော်နဲ့ ပဇီကျေးရွာကို လေကြောင်းကနေ အကြိမ်ကြိမ် ဗုံးကြဲတိုက်ခိုက်ခရေ အတော် အိမ်တိလေ့ ပျက်စီးလခရေလို့ သိရပါရေ။ နောက်ဆုံးလကျင် နယ်ရီကယ်တောင် လီကောက်ရန် ကာကွယ်ရေးစခန်းကို စစ်တပ်က ထိုးစစ်ဆင်စွာမှာလေ့ တင့်ကားတိကို အသုံးပြုပနာ အမြောက်တိနဲ့ ပစ်ကူပီးလို့ရှိရေလို့ ပြောပါရေ။ နောက်သတင်းတစ်ပုဒ်ကတော့ခါ စစ်တွေမြို့က အကျဉ်းထောင်က အကျဉ်းသားတိကို စုရုံးပြီးကေ စစ်သင်တန်းတက်ဖို့ ပြင်ပဖက်ကို ပြောင်းရွှေ့စော်တီရှိနေရေလို့ သတင်းရရှိပါရေ။ စစ်တွေမြို့က နှစ်ရှည်ကာလ ထောင်ဒဏ်ချမှတ်ခံထားရရေ လူတိအပါအဝင် လတ်တလော ဖမ်းဆီးခံရရေ လူတိ၊ စစ်အာဏာသိမ်းပြီးရေနောက် ဖမ်းဆီးခံရရေ အကျဉ်းသားတိအပြင် မွတ်စလင်အကျဉ်းသားတိကို အကြမ်းဖက်စစ်တပ်က စစ်မှုထမ်းကေ ထောင်ဒဏ်ကင်းလွတ်ခွင့်ပီးဖို့လို့ စည်းရုံးပနာ အောက်တိုဘာလ အတွင်းကခါ ပြင်ပဖက်ကို နေဗီတိနဲ့ ပြောင်းရွှေ့စော်တီ ပြုလုပ်ခရေလို့ စစ်တွေဒေသခံ အမျိုးသားတစ်ယောက်က နရင်းဇိုရမ်ကို ပြောပါရေ။ အခုပိုင် ပို့ဆောင်စွာမှာ မွတ်စလင်အကျဉ်းသားတိလေ့ ပို့ဆောင်ခံနေရရေလို့ ထောင်တွင်းနဲ့ နီးစပ်ရေ ဒေသခံတစ်ယောက်က ပြောပါရေ။ စစ်တွေမှာ လတိုင်းဆိုရေပိုင် AA သံသယနဲ့ ဖမ်းဆီးခံရရေ လူတိ၊ မူးယစ်ခိုးဆိုး အမှုပေါင်းစုံနဲ့ ဖမ်းဆီးခံထားရရေ လူတိကို စစ်သားလိုအပ်ချက်တိ ရှိလာရေ အတော်နဲ့ ယင်းအကျဉ်းသားတိကို လစာလေ့ရဖို့ ထောင်လေ့ကျစရာ မလိုပြဆိုပနာ စည်းရုံးသိမ်းသွင်းပြီးကေ စစ်သင်တန်းတက်ဖို့ ပို့နေစွာ ဖြစ်တယ်လို့ သူက ဆိုပါရေ။ လက်ရှိမှာ အကျဉ်းသားတိကို ရန်ကုန်ကို ပို့ဆောင်ပြီးကေ ယင်းကနေတဆင့် စစ်သင်တန်းတိတက်ဖို့ နေရာကို ဆက်လို့ပို့ရေလို့ ပြောပါရေ။ စစ်တွေက အကျဉ်းသားတိကို စစ်သင်တန်းတက်ဖို့ ပြောင်းရွှေ့စော်တီရှိနေရေလို့ သတင်းတိ ထွက်ပေါ်နေကေလေ့ နရင်းဇိုရမ်အနေနဲ့ ဆက်လို့စုံစမ်းနေတုန်း ဖြစ်တဲ့အတွက်နဲ့ သေချာအတည်ပြုနိုင်စွာတော့ခါ မရှိသေးပါ။ စစ်တွေအကျဉ်းထောင်ထဲမှာ တိုက်ပွဲကာလအတွင်းက ရွှေ့ပြောင်းထားရေ ဘူးသီးတောင်အကျဉ်းထောင်က မွတ်စလင်အကျဉ်းသားတိ၊ မြို့သိမ်းတိုက်ပွဲကာလအတွင်းက မြို့ထဲမှာ ပိတ်မိနေရေလူ၊ လမ်းလ လမ်းလာရင်းနဲ့ ဖမ်းဆီးခံရရေလူ၊ စစ်တပ်ထိန်းချုပ်ခရေအချိန်က ကျေးရွာတိထဲကို စီးနင်းဝင်ရောက် ဖမ်းဆီးခံရရေ လူတိအပါအဝင် စစ်တွေမြို့ထဲ မြို့ပြင်ကျေးရွာတိက ဖမ်းဆီးခံရရေလူ အများအပြား ရှိရေလို့ သိရပါရေ။ ယက္ခိင်ရေ 2024 ခုနန်း အောက်တိုဘာလ အတွင်းက ခါလေ့ စစ်တွေအကျဉ်းထောင်က ရေတပ် စစ်ရေယာဉ်တိနဲ့ ထောင်ပြောင်းရိလဟာရေ နိုင်ငံရေးသမားတိ အပါအဝင် အကျဉ်းသား 351 ယောက်စွာ ဧရာဝတီတိုင်း ပုသိမ်အကျဉ်းထောင်ကို ရောက်ခရေလို့ မြန်မာနိုင်ငံလုံးဆိုင်ရာ နိုင်ငံရေးအကျဉ်းသားများကွန်ရက် PPNM က အောက်တိုဘာလ 12 ရနီꩻငါ ခါ ထုတ်ပြန်ခပါရေ။ ယွန်းပိုင်ပျဲ့ စက်တင်ဘာလ နောက်ဆုံးအပတ်က ခါလေ့ စစ်တွေအကျဉ်းထောင်က အကျဉ်းသား 500 လောက်ကို စစ်ကောင်စီက စစ်ရေယာဉ်နဲ့ တင်ဆောင်လဟာရေလို့ သိရပါရေ။ အယာ်သတင်ꩻတပုဒ်ကတော့ခါ ကျောက်ဖြူမြို့ပေါ်မှာ အာရက္ခတပ်တော် AA ထိန်းချုပ်ထားရေ နယ်မြေတိကို ထိုးစစ်ဆင်နေရေ အကြမ်းဖက်စစ်တပ်၏ စစ်ကြောင်း သုံး ကြောင်းမှာ နှစ် ကြောင်းစွာ တက်ပြာလဟာပြီး နောက်ထပ် ကျန်ရှိရေ စစ်ကြောင်း တစ် ကြောင်းကို ထပ်လို့ အင်အား ဖြည့်တင်းပနာ် သံလွင်အင်အားတိနဲ့ လေကြောင်း ရေကြောင်းနဲ့ မြေပြင် လက်နက်ကြီး ပစ်ကူတိကို ယူပနာ် သိုင်းချောင်းရွာကို ထပ်လို့ ထိုးစစ်ဆင် တိုက်ခိုက်လာရေလို့ သတင်းရရှိပါရေ။ အယွန်းက မြန်မာအကြမ်းဖက်စစ်တပ်မှာ ဓညဝတီရေတပ်စခန်း တည်ရှိရေ သီပေါတောင် တိုက်နယ်ဖက်က ကုလားပဲကျေးရွာကို ဦးတည် ထိုးစစ်ဆင်နေရေ စစ်ကြောင်း တစ် ကြောင်း၊ ဂုံချွိန် တိုက်နယ်ဖက်ကနီ ချောင်းဝရွာကို ဦးတည် ထိုးစစ်ဆင်နေရေ စစ်ကြောင်း တစ် ကြောင်းနဲ့ ရေတပ်ရင်း 32 က ထုတ်နုတ် အင်အားတိနဲ့ ထိုးစစ်ဆင်နေရေ စစ်ကြောင်း တစ် ကြောင်း စုစုပေါင်း စစ်ကြောင်း သုံး ကြောင်း ရှိခရေလို့ သိရပါရေ။ အဂုလရှိမှာ သီပေါတောင် စစ်ကြောင်းနဲ့ ဂုံချွိန်ဖက်က စစ်ကြောင်းစွာ ပြာလဟာပနာ် ရေတပ်ရင်း 32 က စုဖွဲ့ထားရေ စစ်ကြောင်း တစ် ကြောင်း ကျန်ပျေ ဖြစ်ပြီး ယွန်း စစ်ကြောင်းစွာ အဂုအချိန်မှာ အင်အား 300 လောက်နဲ့ အင်အား ဖြန့်ခွဲပနာ် သိုင်းချောင်းကျေးရွာကို ဦးတည် စစ်ကြောင်း ထိုးလာရေအတွက်နဲ့ AA နဲ့ ပြင်းထန် တိုက်ပွဲ ဖြစ်ပွားနေရေလို့ မြေပြင် ဒေသခံ စစ်ရေး သတင်းသမား တစ်ယောက်က ပြောပါရေ။ မြန်မာ စစ်တပ်စွာ စစ်ကြောင်း နှစ် ကြောင်း ဖြတ်ပြီးနောက် ယွန်း စစ်ကြောင်းတိက လက်ကျန် အင်အားတိကို ရေတပ်ရင်း 32 စစ်ကြောင်းမှာ ပူးပေါင်းထားပြီး အင်အား 300 လောက် ရှိရေလို့ သိရပါရေ။ အောက်တိုဘာလ 2 ရနီꩻညိုက ကြိုရေလီ ပြိုင်တူနဲ့ သိုင်းချောင်းကို ထိုးစစ်ဆင်လာခရေအတွက်နဲ့ တိုက်ပွဲ ပြင်းထန် ဖြစ်ပွားခရေလို့ ဒေသတွင်း စစ်ရေး အခြေအနေတိကို စောင့်ကြည့်နေရေ လူ တစ် ယောက်ကလေ့ ပြောပါရေ။ နောက်သတင်း တပုဒ်ကတော့ခါ ARSA RSO နဲ့ ARA အကြမ်းဖက်အဖွဲ့တိစွာ ဘင်္ဂလားဒေ့ရှ် မြေထဲမှာ ဓာတ်ပုံတိ ရိုက်ပြီး ရခိုင်မြောက်ပိုင်းမှာ စစ်ရေး ဖော်ဆောင်နေရေပိုင် အွန်လိုင်းထဲမှာ ဝါဒဖြန့်နေကေလေ့ လက်ရှိ ရခိုင် မြေပြင်မှာ အရပ်သားတိကို ခြုံခို တိုက်ခိုက်စွာက လွဲလို့ စစ်ရေးအားနဲ့ ကြီးကြီးမားမား လှုပ်ရှားနိုင်စွာ မရှိလို့ နယ်စပ်ဒေသ စစ်ရေး သတင်းတိကို လေ့လာနေရေ လူ တစ် ယောက်က ပြောပါရေ။ ဘင်္ဂလားဒေ့ရှ် နယ်စပ် တောင်ပြို အနားဝန်းကျင်နဲ့ မိုင်တိုင် 52၊ 56၊ 57 နဲ့ 58 ရို့မှာ တခါတရံ ပစ်ခတ်မှုတိ ဖြစ်ပွားစွာ ရှိကေလေ့ ချောင်းမြောင်းပစ်ခတ်ရေ အနေအထား ဖြစ်ပြီး အာရက္ခတပ်တော်က လိုက်လို့ ချေမှုန်းကေ ဘင်္ဂလားဒေ့ရှ်ဖက်ကို ထွက်ပြေး ဝင်ရောက်လခရေလို့ သူက ပြောပါရေ။ အာရက္ခတပ်တော်နဲ့ နီးစပ်ရေ လူ တစ် ယောက်ကလေ့ တောင်ပြို ပတ်ဝန်းကျင်မှာ ဘင်္ဂလားဒေ့ရှ်နိုင်ငံ နယ်မြေတဖက်ကမ်းကနေလို့ အာရက္ခတပ်တော် စခန်းတိကို လက်နက်ချီတိနဲ့ လှမ်းပစ်နေစွာ ရှိပြီး အင်အား အလုံးအရင်းနဲ့ ဝင်တိုက်ရေ ပုံစံမျိုး မတွေ့ရလို့ သူက ပြောဆိုပါရေ။ လက်ရှိမှာ အာရက္ခတပ်တော်စွာ မောင်တောမြို့နယ် အတွင်းကို ဝင်ရောက် လှုပ်ရှားနေရေ ARSA အဖွဲ့အစည်းတိကို စစ်ဆင်ရေး တရပ် ပြုလုပ်ပနာ် နှိမ်နင်းလို့ ရှိနေပြီး နယ်စပ် တလျှောက်ကို ပိတ်ဆို့ထားရေလို့ သိရပါရေ။ တခြား ဒေသခံ တစ် ယောက်ကလေ့ အာရက္ခတပ်တော်စွာ နယ်စပ် တလျှောက်မှာ စစ်ဆင်ရေး တရပ် ပြုလုပ်ပြီး ARSA အဖွဲ့ကို လိုက်လို့ ချေမှုန်းလို့ ရှိပနာ် လက်ရှိအချိန်မှာ ARSA လှုပ်ရှားမှု အသံကို မကြားရပျေလို့ ပြောပါရေ။ ယကလေ့ သူရို့က အခြေအနေ တည်ငြိမ်လပျေ ဆိုကေ မောင်တောမြို့နယ် ထဲကို လူ လေးငါး ယောက်လောက်နဲ့ ဝင်လာပြီး အရပ်သားတိကို ပစ်မှတ်ထား တိုက်ခိုက်စွာတိ ရှိရေအတွက်နဲ့ ယွန်းအခြမ်းကို သတိထားရပါဖို့လို့ သူက ဆက် ပြောပါရေ။ ရခိုင်ပြည် အနောက်ဖက် နယ်စပ် တလျှောက်ကို အာရက္ခတပ်တော်က သိမ်းပိုက် ထိန်းချုပ်ပြီးရေ အချိန်ကနေ စလို့ ဒီနေ့အချိန်ထိ ARSA တပ်ဖွဲ့တိနဲ့ တိုက်ပွဲ ကြီးတိ ဖြစ်ပွားစွာ လုံးဝ မရှိသေးရေပိုင် ခြုံခို တိုက်ခိုက်မှု အဆင့်ထက် မပိုသေးလို့ ပြောပါရေ။ ရခိုင် စစ်ရေး အခြေအနေကို သိရေ လူ တစ် ယောက်ကလေ့ အနောက်ဖက် နယ်စပ် ဒေသ လုံခြုံရေးကို အာရက္ခတပ်တော် ခေါင်းဆောင်တိက အထူး အလေးထား ဆောင်ရွက်နေပြီး တိုက်ပွဲ ဖော်ဆောင်လာကေ အကြမ်းဖက် အဖွဲ့တိကို တိုက်ခိုက် နှိမ်နင်းဖို့အတွက် တိုက်စွမ်းရည် ကောင်းရေ တပ်မ နမကို အဆင်သင့် ပြင်ဆင်ထားရေလို့ ပြောပါရေ။ မောင်တောမြို့နယ်မှာ အာရက္ခတပ်တော်က ပြုလုပ်နေရေ စစ်ဆင်ရေးနဲ့ ပတ်သက်လို့ အာရက္ခတပ်တော် ပြောခွင့်ရသူ ဦးခိုင်သုခကို မေးမြန်းစွာမှာ ရခိုင်ဘင်္ဂလားဒေ့ရှ် အနောက်ဖက် နယ်စပ်မှာ စစ်ဆင်ရေးတိ ပြုလုပ်လို့ ရှိကေလေ့ စစ်ရေး ကိစ္စတိကို ရခိုင် အထူး ချုပ်အပ်ထားရေလို့ ပြောဆိုခပါရေ။ ဆာလပျိကေ မလေးရှားကို လူကုန်ကူးခံရရေ လူ 25 ယောက်ကို နယ်စပ်မှာ ဘင်္ဂလားဒေ့ရှ် ပူးပေါင်းတပ်ဖွဲ့က ကယ်တင်ခရေဆိုရေ သတင်ꩻကို တင်ဆက်ပီးပါမေ။ မလေးရှားနိုင်ငံကို ပို့ဆောင်ဖို့ စီစဉ်ထားရေ အရှင်တိအပါအဝင် လူ 25 ယောက်ကို လူမှောင်ခိုသမား နှစ် ယောက်နန့်တတူ မြန်မာနယ်စပ်အနားက တိက္ကနတ်မြို့နယ်မှာ နိုဝင်ဘာလ 3 ရက်နေ့ မွန်းထားပိုင်းက ကမ်းခြေစောင့်တပ်နန့် ရေတပ်ရို့ ပူးပေါင်းပြုလုပ်တေ စစ်ဆင်ရေအတွင်း ဖမ်းဆီးမိခရေလို့ ဒေသတွင်း သတင်ꩻတိမှာ ဖော်ပြထားပါရေ။ သူရို့ 25 ယောက်ကို ရေလမ်းကြောင်းကနေတဆင့် မလေးရှားနိုင်ငံကို ပို့ဆောင်ဖို့ တိက္ကနတ်မြို့နယ်က တောင်တန်းတိမှာ စုဆောင်းထားရေ အချိန်မှာ ဖမ်းဆီးမိခစွာ ဖြစ်ပျိကေ အများစုစွာ အမျိုးသမီးတိနန့် အရှင်တိ ဖြစ်ကတ်တေလို့ ဆိုပါရေ။ ဘင်္ဂလားဒေ့ရှ် ကမ်းခြေစောင့်တပ်၏ မီဒီယာအရာရှိ ဒုဗိုလ် စီယန် အူဟာကေက ယင်းဖမ်းဆီးရမိမှုအပေါ် အတည်ပြုသတင်ꩻတရပ်ကို ထုတ်ပြန်ခပါရေ။ သတင်ꩻအရ တနင်္လာနေ့မှာ မွန်းလွဲ 2 နာရီကနေ ညစပါး 5 နာရီအထိ ပူးတွဲစစ်ဆင်ရေးတခု ပြုလုပ်ခပါနဝ် စစ်ဆင်ရေးအတွင်း လူကုန်ကူးရေ လူတိ၏ လျှို့ဝှက်ပုန်းအောင်းရေ နေရာကနေ အမျိုးသမီးတိနန့် အရှင်တိအပါအဝင် လူကုန်ကူးရေလူ 25 ယောက်ကို အောင်မြင်စွာ ကယ်ထုတ်နိုင်ခပျိကေ လူကုန်ကူးရေလူ နှစ် ယောက်ကို ဖမ်းဆီးနိုင်ခရေလို့ သူက ပြောပါရေ။ လူမှောင်ခိုသမားတိစွာ စနစ်တကျ ဖွဲ့စည်းထားရေ သူရို့၏ ကွန်ရက်တိကနေတဆင့် မလေးရှားကို လာချင်ရေ လူတိကို ကုန်ကျစရိတ် အနည်းရှင်နန့် ပို့ဆောင်ပီးနေပျိကေ မလေးရှားမှာ လစာမြင့် အလုပ်အကိုင်တိနန့် ပြည်ပမှာ ပိုလို့ ကောင်းမွန်ရေ ဘဝကို ရဖို့လို့ ဆိုပနာ ကတိပီးပျိကေ ဘင်္ဂလားဒေ့ရှ်နိုင်ငံသားတိနန့် ဘင်္ဂလားဒေ့ရှ်မှာ ခိုလှုံနေကတ်တေ ရခိုင်ပြည်မြောက်ပိုင်းက မွတ်စလင်ဒုက္ခသည်တိကို လိမ်လည် လှည့်စားနေရေလို့ ထုတ်ဖော်ပြောကြားခပါရေ။ လူကုန်ကူးရေ လူတိစွာ ကမ်းရိုးတန်းတလျှောက်က ဒေသတိကတဆင့် အဆင်ပြေရေ အချိန်မှာ ပင်လယ်ကနေတဆင့် သူရို့ကို ခိုးထုတ်ဖို့ စီစဉ်ထားရေလို့ ဆိုပါရေ။ လူကုန်ကူးရေ လူတိစွာ သူရို့ကို ချုပ်နှောင်ထားပျိကေ သူရို့၏ မိသားစုတိဘက်က ငွေညှိစွာနန့် ညှင်းပန်းနှိပ်စက်စွာတိကို ပြုလုပ်ခရေလို့လည်း ဖော်ပြထားပါရေ။ ဒေနေ့အတွက် နောက်ဆုံးရရှိထားရေ သတင်ꩻတိကို ထုတ်လွှင့်ပီးခစွာပါ။ နရင်းစရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပ ပြီးဆုံးခပါပျိ။ အကြွင်းဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပီးနေစွာ ဖြစ်ပျိကေ တနင်္ဂနွေနေ့မှာတော့ခါ မွန်းစပါး 9 နာရီမှာ ထုတ်လွှင့်ပီးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခေါင်တိအထျိုက တပုဒ်ကို ရွေးချယ်ပျိကေ ထုတ်လွှင့်ပီးနေမာရေ။ ယွနန့် ကိုယ်တောင်းဆိုချင်ရေ တေးခေါင်ကို နရင်းစရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကတ်တေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာကတ်ပါစေလို့ အကြွင်းဦး နရင်းစရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။